ཡ་ཀ་ས་ཚོགས་པའི་ནང་ཐུགས་ཁ་ན་མ་མཛད་མཁན་ནི་ཚོགས་མི་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། མདང་ཁ་ཐོག་ག་ཀ་བོ་ཁྱེད་དང་ང་དང་ཨ་ཅེ་ལེ་ཞིག་གི་དྲི་བ་སལ་ལ་མཛད་དེ་རག། ཚང་མའི་སང་སྔན་ལ་ཉེ་རང་ཨི་ཙོགས་སི་དྲི་བ་ཁག་ཅན་མཛད་ཅེས་པོ་ངའི་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཅེས་ཨིན། ཀ་བོའི་ནང་དེ་ཞག་དྲི་བ་ཡོངས་ཀ་ང་དང་ཆོས་ཉམས་ལེན་ནི་ཚིར་ཀ་ག་ཟུག་ཞིག་ག་ཅོ་དགོས་ཤེས་ཟེར་ནོག་ཟེར་ཏེ་མོལ་ལ་རག་ཧ་ར་ལེ། སྐྱོད་པ་ས་ནི་དེ་ཟེར་ན་ངས་དེ་བོ་ཞུས་པིན། ག་ཟུག་ཅོ་ནི་ང་དང་ཆོས་སི་ཚིར་ཀ་མ་མང་པོ་ཞིག་ཡོང་ང་ནོག། ནས་དེ་ཚིར་ཀ་ཚང་མའི་སང་དེ་ང་དང་ཚིར་ཀ་ལྡེ་མོ་ཞིག་ཡང་ན་སྤུས་ཀ་དག་པོ་ཞིག་གྱུར་ཅེས་སི་ཕི་ཡ་རང་རང་སོ་སོའི་ལས་དང་སྨོན་ལམ་མི་བཞག་སྟེ་ག་ཟུག་ང་དང་ཆོས་བརྒྱུད་ཅིག་ནང་འབྲེལ་ཡོད་ན་ཡང་དེ་ན་ཆོས་བརྒྱུད་པའི་ཁ་ནས་དེ་ང་དང་འགོ་འཛུགས་བཅོས་ཏེ་རང་གི་བླ་མར་བསྟེན་ཏེ་དེ་ནས་རང་གི་སེམས་སི་ཁ་ཁྱད་སླེབས་ཅེས་སི་ཕི་ཡ་ཉམས་ལེན་མཛད་ཐུབ་ན་ཚང་མའི་སང་ལྡེ་མོ་ཨིན་ནོག་ཟེར་ཏེ་ཞུས་པིན་ཧ་ལ་ལེ། སྐྱོད་པ་ས་ནི་དེ་ནང་འབྲེལ་ཏེ་དེ་རིང་ཨ་ཅེ་ལེ་དེ་བོ་མོལ་ལ་མཛད་དེ་རག། ག་ཟུག་ང་དང་རང་རང་སོ་སོའི་ཆོས་བརྒྱུད་ནང་འབྲེལ་ཏེ་དེ་ནི་ག་ཟུག་མེད་ཀ་མེད་དེ་བོ་ཅོ་དགོས་ཤེས་སི་ཕི་ཡ་ཁག་ཆེན་མོ་ཡོང་ང་ནོག། ཀ་བོ་ཁྱེད་དང་ང་དང་ཆོས་བརྒྱུད་ག་ཟུག་ཞིག་ཨིན་ནའང་འོ་ད་དེ་བོ་དེ་ནི་ང་དང་བསྟེན་ན་དེ་བོ་ཅི་ཟེར་ན་ཚང་མའི་སང་ལྡེ་མོ་ཞིག་མ་ནོག། དཔེར་ན་ང་དང་ཆོས་བརྒྱུད་ག་ཟུག་ཞིག་ཨིན་ནའང་རང་ཆོས་བརྒྱུད་ནང་འབྲེལ་མ་ཨིན་མཁན་ནི་གཞན་བླ་མ་ཞིག་ག་དེ་ང་དང་དད་པ་ཆ་འགྲོ་ཡིད་ཆེས་སླེབས་པ་འགྲོ། དེ་ཟུག་ཡོད་ན་དེ་བླ་མ་བ་བསྟེན་ནའང་དེ་ནི་ལྡེ་མོ་ཨིན་ནོག་བསམ་མ་རག་ཟེར་ཏེ་མོལ་ལ་རག་ཧ་ལ་ལེ། སྐྱོད་པ་ས་ནི་ངས་ཚང་མའི་སང་སྔན་ལ་ཞུ་ཅེས་སི་དོན་དག་སྤེ་ར་ཁ་ཅིག་གསལ་པོ་ཅོ་ཅེས་ཁག་ཆེན་མོ་ཚོར་རག། ཅི་ཞུ་ན་ཨི་བོའི་ཁ་ནས་ང་དང་ཆོས་བརྒྱུད་དེ་ཕི་ཡ་དེ་ནི་ག་ཟུག་གོ་ང་དང་གཞན་ཕྱོགས་ལ་སྡང་སྟེ་ཟེར་ཏེ་མེད་ད་ལེ། དཔེར་ན་ང་དང་གཞན་མ་ཆོས་བརྒྱུད་ཀུན་ལ་མ་ཐད་མཁན་རང་གི་ཆོས་ལུགས་པོ་རྩ་ཆེན་མོ་ཨིན་མཁན་ནི་སྤེ་ར་ཞིག་མ་ནི་མེན་པིན་ཇུ། དེ་ཙོགས་བསམ་པ་ཞིག་མ་ནི་འཁོར་ཏེ་ཞུས་ཏེ་མེན། ཚང་མའི་སང་ཁག་ཆེན་མོ་དེ་བོ་ཨིན་ནོག། ང་དང་ཆོས་བརྒྱུད་ག་ཟུག་ཞིག་ཨིན་ན་ཡང་ཆོས་བརྒྱུད་ཚང་མའི་དེ་ནི་བདེན་པའི་ང་དང་ཐུག་ས་རྩ་བ་ཙོགས་པོ་ནི་སྟོན་པ་བཀའ་དྲིན་ཅན་ནི་གསུང་ཟབ་མོ་ཐུག་སྟེ་ཡོད་དེ་ནོག། སྐྱོད་པ་ས་ནི་ད་སྟོན་པ་བཀའ་དྲིན་ཅན་ནི་གསུང་ཟབ་མོ་ང་དང་ཉམས་ལེན་ནི་ཚིར་ཀ་འོ་ན་ཁ་ཁྱོང་ང་ན་མཉམ་པོ་དེ་ནི་ཆོས་བརྒྱུད་རང་རང་སོ་སོའི་བླ་མ་འོ་ནི་ཉམས་ལེན་མཛད་དེ་དེ་ནི་དེ་ཉམས་ལེན་མཛད་མཁན་ནི་ཚིར་ཀ་འོ་ན་ཁ་ཁྱེར་ཏེ་ན་ད་ང་དང་བླ་མར་བརྒྱུད་པའི་དེ་ནི་ང་དང་བྱིན་རླབས་ཤིག་དག་ས་ཚགས་པ་བར་མ་ཆད་ད་འབྱུང་ཅེས་ན་ཡོད་དེ་ནོག་ལ། མ་ཚད་པའི་དེ་ནི་བརྒྱུད་པའི་གསོལ་འདེབས་ཀུན་ནི་འགྲོ་ཡ་ང་དང་ག་ཟུག་སྐྱབས་ཡུལ་ཚོགས་ཞིང་ཅིག་གསལ་བཏབ་ཅེས་སི་འགྲོ་དེ་ཚང་མའི་ནང་ང་དང་ཚིར་ཀ་ཙ་པིག་ཙ་པིག་རིག་ང་དང་སོ་སོ་རིག་ཡོང་ང་ནོག། ད་དེ་ཙོགས་སི་ཚིར་ཀ་སོ་སོ་ཡོང་ཅེས་སི་རྒྱུ་མཚན་ངོ་མ་འོང་ཀ་བོ་ཁྱེད་དང་ང་དང་ཁོ་རང་རང་བཞིན་ནི་ཁ་ཁྱད་ཡོད་མཁན་ཅིག་ནང་ག་ཟུག་ང་དང་དམིགས་ཡུལ་ཅིག་གི་ཁ་ག་ཟུག་ས་ན་ཞིག་ཁ་ག་ཟུག་ང་དང་ཚིར་ཀ་ལྡེ་མོ་ཞིག་གི་ཁ་ནས་སླེབས་དགོས་ཤེས་ཡོད་དེ་བོའི་ཁ་ང་དང་ག་ཟུག་པད་དེ་ཁ་ཅིག་ག་སླེབས་ཐུབ་ཅེས་དང་ཁ་ཅིག་ག་སླེབས་མི་ཐུབ་ཅེས་སི་དེ་ཟུག་གི་ང་དང་ཅི་ཆོག་ཁྱད་ཡོད་མཁན་ཅིག་མ་ནི་མེན་ནོག་ཇུ། ཚང་མས་ཁྱེད་དེ་ན་ག་ཟུག་གོ་དམིགས་ཡུལ་རྒྱལ་ལ་ཞིག་ཀ་བོ་ང་དང་སེམས་སི་ནང་ཞི་བདེ་ཐོབ་ཅེས། སེམས་སི་ནང་ཡོད་མཁན་ནི་སྒྲིབ་པ་ཚང་མ་སྤང་ཐུབ་ཅེས་ཅན་ནི་ཐབས་ལམ་པོ་གཅིག་གཅིག་ཨིན་ནོག། ཨིན་ནའང་འགྲོ་ས་ལམ་པོ་ཁྱེད་དེ་ན་བསྟན་སྟངས་མི་འདྲ་བ་མི་འདྲ་བ་ཡོང་ནོག། ལམ་ཉམས་ལེན་ཅོ་སྟངས་མི་འདྲ་བ་མི་འདྲ་བ་ཡོང་ནོག། སོང་པ་ས་ནི་ག་ཟུག་ཆོས་བརྒྱུད་ཅིག་ཨིན་ན་ང་དང་འབྲེལ་ཏེ་ཉམས་ལེན་མཛད་ད་ཡོད་ན་ཡང་དེ་བོ་ན་དེ་ནི་ང་དང་བདེན་པའི་བློ་ལྡོག་རྣམ་བཞི་ནི་འགོ་བཙུགས་སེ་དེ་ནི་ང་དང་ཐུན་མོང་ཕྱིའི་སྔོན་འགྲོ་དེ་ནི་ཐུན་མིན་ནང་གི་སྔོན་འགྲོ་ཟེར་ཏེ་ད་སྔོན་འགྲོའི་ཉམས་ལེན་ཚིར་ཀ་འོ་ནི་ཁ་ནས་བདེན་པའི་རང་ང་དང་ཡི་ཁག་ཆེན་མོ་ཞིག་གི་ཚུལ་ལ་ཡོང་ང་ནོག། སྐྱོད་པ་སང་ནི་ཅུང་ནི་ང་དང་ག་ཟུག་ལམ་ཅིག་གི་ནང་ཉམས་ལེན་མཛད་ད་ན་དེ་བོ་ལ་ཁྱད་མ་ནི་མེད་ཀྱག་ཟེར་ཏེ་ཞུ་ཅེས་ཨིན། དེ་ནང་མཉམ་པོ་མཉམ་པོ་སྤེ་ར་ཁག་ཅན་ཅིག་དེ་བོ་ཞུ་ཅེས་རག། ཀ་བོ་ཁྱེད་དང་ང་དང་ཆོས་བརྒྱུད་ག་ཟུག་ཞིག་ཨིན་ན་ཡང་དེ་ནི་རང་ཆོས་བརྒྱུད་པོ་རྒྱལ་ལ་ཨིན་མཁན་ནང་གཞན་མའི་ཆོས་བརྒྱུད་པོ་རྒྱལ་ལ་མེན་ནོག་ཟེར་ཅེས་སི་དེ་ནི་དེ་ལྟ་བ་བོ་ནང་དེ་བསམ་པ་བོ་ནང་དེ་ང་དང་ལམ་ཞིག་ནས་འགྲུལ་ལད་ན་བདེན་པའི་ང་དང་ནོར་ཏེ་ནོག་ཧ་ལ་ལེ། ཆོས་བརྒྱུད་ད་བོ་རང་ང་དང་ཆོས་ལུགས་ཚང་མ་བདེན་པའི་གུས་ཞབས་དགོས་ཤེས་པོ་མ་ཁག་ཆེན་མོ་ཨིན་ཀྱག། མ་ཚད་པའི་དེ་ནི་ང་དང་སྤྱི་ནོར་གོང་ས་སྐྱབས་མགོན་ཡིད་བཞིན་ནོར་བུའི་སྐུ་མདུན་ནི་ནམ་ཨིན་ནའང་ག་ཟུག་གསུངས་འདུག་ཉེ་རང་ལེ། དེ་ནི་ཆོས་ལུགས་ཚང་མ་ང་དང་གུས་པ་ཅོ། ཆོས་ལུགས་ཚང་མ་ཀ་བོ་ཁྱེད་དེ་ན་ང་དང་ཀ་བོ་ཁྱེད་དེ་ན་ཅི་ཆོག་སེམས་མི་ནང་ནས་རྒྱལ་ལ་ཚོར། ཨིན་ནའང་དད་པ་ཅོ་ཅེས་དང་སྐྱབས་བཅོལ་མི་བཅོལ་ཟེར་ཅེས་པོ་དེ་ནི་སོ་སོ་ཨིན་ནོག་ཟེར་ཏེ་གསུངས་འདུག་ཨ། འོ་དེ་སྐྱོད་པ་སང་ང་དང་ཆོས་ལུགས་ཅིག་གི་ཁ་བསམ་བློ་བཏང་སྟེ་ཁྱེད་དེ་ན་ཚང་མ་གུས་ཞབས་ཅོ་དགོས་ཤེས་ཅན་ཅིག་གྱུར་ཏེ་ཡོད་ན། དེ་ནི་ཆོས་བརྒྱུད་ཅིག་ད་དེ་བས་སང་དེ་ང་དང་གུས་ཞབས་ཅོ་དགོས་ཤེས་མང་སང་ང་དང་གྱུར་ཏེ་ནོག་ལེ། ཅི་ཞུ་ན། དེ་ནི་ཀ་ཟུག་ང་དང་རང་ནང་འབྲེལ་མེད་མཁན་ནི་སུ་ང་དང་སྤྱི་ཚོགས་ཤིག་གི་ནང་ཡོད་མཁན་ནི་མི་ཡུན་ལ་བཀའ་དྲིན་དྲན་ཏེ་དེ་མི་ཡུན་ལ་ང་དང་བདེན་པ་སེམས་མི་ནང་ནས་ཐག་ཉེ་མོ་ཞིག་གི་ཚུལ་ལ་བསམ་དགོས་ས་ན། དེ་ནི་རང་བཀའ་དྲིན་ཆེན་མོ་ཡོད་མཁན་དཔེར་ན་ང་དང་ནང་ཚང་ཅིག་གི་ཙོགས་ཤིག་གི་ནང་ནས་ཡོད་མཁན་ནི་མི་ཞིག་ག་དེ་ནི་དེ་བས་སང་ང་དང་བཀའ་དྲིན་དྲན་དགོས་ཤེས་མ་ཁག་ཆེན་མོ་ནོག་ལེ། དེ་ནང་རང་འབྲེལ་ཡོད་མཁན་ནི་ཚེ་འདིའི་ཕ་མ་ཙོགས་ཤིག་ན་བཀའ་དྲིན་དྲན་དགོས་ཤེས་ང་དང་མ་ཁག་ཆེན་མོ་ནོག་ལེ། འོ་ན་ཙོགས་པ་དེ་ནི་ང་དང་ཆོས་ལུགས་པོ་སྤྱི་ཚོགས་སི་ང་དང་ན་ཡོད་མཁན་ནི་མི་མང་ཙོགས་ཤིག་ཡིན་མཁན་དང་ཆོས་བརྒྱུད་པོ་དེ་བས་སང་ཚ་ལགས་པ་རང་ཡིན་དེ་ནི་ང་དང་ནང་གཅིག་གི་མི་ཙོགས་ཤིག་གྱུར་ཏེ་ཡོད་ནོག། དེ་ཟུག་ཡིན་མཁན་བེ་ཅེས་ཏེ་ང་དང་ཆོས་བརྒྱུད་ལ་ཚང་མ་དེ་ང་དང་བདེན་པའི་རང་རིས་མེད་ཟེར་མཁན་ནི་སྤེ་ར་འོ་ཁོ་རེ་ཁ་ང་དང་བསམ་བློ་བཏང་སེ་ཁྱེར་ན་མཉམ་པོ་ད་ཁ་ཟུག་གཞན་མ་ཁྱེད་དང་ཁ་མི་བཏང་ཅེས། གཞན་མ་བཙོག་པོ་ཡིན་ནོག་བསམ་སྟེ་མི་བསམ་ཅེས། འོ་དེ་འོ་ཁྱེད་དང་ཚང་མའི་སང་ཁག་ཆེན་མོ་ཡིན་ཀྱག་ལེ། ཚང་མ་སྤྱི་ཡོངས་ནས་བཙོག་ཡིན་མཁན་ལ་ཐུགས་བསམ་སལ་དགོས་ཤེས། ཡིན་ནའང་བཀའ་དྲིན་ཆེན་མོ་བོ་དེ་ནི་རང་ལས་དང་སྨོན་ལམ་མི་བྱས་ཏེ་ཆོས་བརྒྱུད་ག་ཟུག་ཞིག་ཡིན་ན་ཡོད་ནའང་དེ་བོ་མ་ནི་ཁག་ཆེན་མོ་ཡིན་ཀྱག། ཁག་ཆེན་མོ་ཡིན་མཁན་ནི་རྒྱུ་མཚན་ངོ་མ་ཅི་ནོག་ཞུ་ན། དེ་ནི་བརྒྱུད་པ་ནས་བརྒྱུད་པའི་ཆོས་ཟབ་མོ་ཡིན་ཟེར་ཏེ་གསུངས་འདུག་ལེ། ཅི་ཡ་ཞུ་ན་རང་རང་སོ་སོ་ག་ཟུག་བརྒྱུད་པ་ཅིག་ཡོད་ནའང་དེ་བརྒྱུད་པ་ཚང་མའི་ནང་ཆོས་ཟབ་མོ་ཡོང་ང་ནོག། དེ་བརྒྱུད་པའི་ཆོས་པོ་མ་ཁག་ཆེན་མོ་ནོག་ཞུ་ནོག་དོན་དག་པོ། སོང་པ་ས་ནས་དེ་ཟུག་ཅིག་ཁ་ན་ང་དང་ཉམས་ལེན་ནི་ཚིར་ཁ་འོ་ནས་ཁ་ནས་མཛད་ཐུབ་ན། དེ་ནི་དེ་བོ་རང་བྱིན་རླབས་འཇུག་ཅེས་ལ་རྒྱལ་ལ་ཆ་ནོག་ལ། དེ་ནི་རང་ཚེ་སྔོན་མའི་ལས་དང་སྨོན་ལམ་མི་བྱས་ཏེ། འོ་ད་མ་ནས་དེ་ནི་ང་དང་བདེན་པའི་ཅིག་སེམས་སི་ཁ་ཉམས་ལེན་ཅོ་ཅེས་སི་ཁྱད་ཚང་མ་ཁྱེད་དང་ན་དམིགས་བསལ་དམིགས་བསལ་མང་པོ་ཡོང་ང་ནོག། དེ་ནི་གཉིས་ནས་དེ་བོ་ཡིན་ནོག་ཀ་བོ་ཁྱེད་དང་ང་དང་ད་སུ་ཐོབ་པོ་རང་བླ་མ་བསྟེན་ནི་ན། དེ་ནི་སུ་ཐོབ་པོ་རང་ང་དང་ཚང་མ་བཅོན་ཟེར་ན། དེ་ནི་དེ་བོ་ང་དང་སྤུས་ཀ་དག་པོ་ཞིག་གྱུར་ཅེས་ལ་མ་ཁག་པོ་ཙོགས་ཤིག་ཡིན་ནོག་ང་རང་ལེ། ཅི་ཡ་ཞུ་ན་དེ་ནི་རྗེ་བཙུན་མི་ལ་རས་པས་དེ་གསུངས་ཏེ་འདུག་ལེ། མི་མགོ་བརྒྱའི་ནང་ནས་རང་མགོ་བཅད། ཕྱག་སོར་མོ་བཅུ་ལ་གང་བྱེད་ཚ། ཟ་མ་ནང་ནས་རང་ཉིད་ཟ། རང་མགོ་ཐོན་པའི་དུས་ལ་བབ་ཟེར་ཏེ་ད་ཡོ་མ་ཁག་ཆེན་མོ་ཡིན་ཀྱག་ཨི་གསུང་པོ། ཅི་ཡ་ཞུ་ན་ང་དང་མིའི་མགོ་100ཡོད་ན་མི་100མགོ་100ཡོང་ནོག་པ། དེ་ནས་དེའི་མིའི་མགོ་100མགོ་ཚང་མ་རྩ་ཆེན་མོ་ནོག་པ་ང་དང་ལེ། མགོ་ཚང་མ་རྩ་ཆེན་མོ་ཡིན་ནོག་པ། དེ་བས་ན་དེ་ནས་རྩ་ཆེན་མོ་རང་ངི་གཟུགས་པོ་ནང་འབྲེལ་ཏེ་རང་མགོ་རྩ་ཆེན་མོ་ཡིན་ནོག། སོང་ལེ། དཔེར་ན་ང་དང་འཇིགས་སྣང་ཅིག་ཡོང་ན་མགོ་ཚང་མ་ང་དང་སྐྱོབ་དགོས་ཤེས་མ་ཁག་ཆེན་མོ་ཡིན་ནོག་པ། ཡིན་ནའང་དེ་ན་ནི་རང་རང་སོ་སོ་མགོ་སྐྱོབ་ཐུབ་ན་མགོ་རང་རང་སོ་སོ་རང་རང་སོ་སོ་ལས་འགན་ཅིག་བཅོས་ཏེ་མགོ་སྐྱོབ་ཐུབ་ན་མགོ་100སྐྱོབ་མཁན་ཚོ་གྱུར་ཅེས་ཡིན་ནོག་ལེ། དེ་ནས་དེ་ན་གཙོ་བོ་ཁྱེད་དང་ལག་པའི་མཛུབ་མོ་10འི་ནང་ནས་ཁྱེད་དང་ན་ཀ་བོ་བཅད་ནའང་ཚན་ཏེ་ཡོང་ང་ནོག། བདེན་པས་ཡིན་ནོག། འོ་དེ་ནས་དེ་ན་གཙོ་བོ་ཁྱེད་དང་ང་དང་ནང་ཚང་ཅིག་གི་ནང་ནས་ཁར་ཇི་ཟ་ནའང་། ཡ་དེ་ནས་དེ་བའི་ནང་ནས་ཚང་མའི་སང་ཁག་ཆེ་ཤོས་པོ་མགོ་མ་དེ་ནས་གཞན་མ་རྐྱང་རྐྱང་དེ་འུ་ཟུག་ཞིག་མ་ནས་ཅི་ཆོག་ག་རེད་ད། རང་གཞན་མའི་སྐལ་ལ་ཅོ་ཅེས་སི་ནུས་པ་དེ་ཙམ་ཞིག་མེད་དེ་ཅིག་ན་གཞན་མའི་སྐལ་ལ་དེ་བོ་མེན་པ། དེ་ནས་རང་རང་སོ་སོ་ཁྱེད་དེ་ན་ཙམ་ཞིག་ནུས་པ་ཡོད་མཁན་པོ་རང་ཡིན་ལས་འགན་ཅིག་ཁུར་ཐུབ་ཅེས་ཁག་ཆེན་མོ་ནོག། རང་མགོ་ཐོན་པའི་དུས་ལ་བབ་གསུངས་འདུག། དེ་སོང་པ་ས་ནས་དེ་ནི་མགོ་མ་དེ་ནི་རང་རང་སོ་སོའི་རང་མགོ་ཐོན་དགོས་ཤེས་པོ་མ་ཁག་ཆེན་མོ་ནོག་གསུངས་ན་མཉམ་པོ། དེ་ནི་ཆོས་སི་ཚིར་ཁ་ཅིག་ཁ་འགྲུལ་ན་ཡིན་ནའང་ང་དང་རང་མགོ་ཐོན་ཅེས་སི་ཚིར་ཁ་ཅིག་ནི་ཁ་ནས་སྐྱོད་དགོས་ཤེས་པོ་མ་ཁག་ཆེན་མོ་ཡིན་ཀྱག་ཧ་ལ་ལེ། དེ་ནི་དེ་མེན་པ། དེ་ནི་ང་དང་དེ་རིང་ཨ་བོ་ཞིག་ནས་ཅིག་འདུག། ཐོ་རེ་ཨ་བོ་ཞིག་ནས་ཅིག་འདུག་ཟེར་ཏེ་དེ་བོ་ང་དང་ཁ་བཏང་དགོས་ཤེས་མེད་ཀྱག། དེ་བོ་ལ་གུས་པ་མ་ཅོ་འདུག་དགོས་ཤེས་མེད་ཀྱག། གུས་པ་ཅོ་དགོས་ས་ནོག། འོ་དེ་ཡིན་ན་ཡང་ང་དང་ཡང་དེ་ནི་སེམས་མི་ནང་ནས་དད་པ་ཞིག་ནང་དེ་ནང་འབྲེལ་ཏེ་དེ་ནི་རང་རང་གི་སྤུས་ཀ་དག་པོའི་ཆོས་པོ་ཀ་བོ་ཉམས་ལེན་ཅོ་མཛད་ན་དེ་བོ་རང་རང་སོ་སོའི་བརྟག་དཔྱད་མཛད་དེ་དེ་ནི་ཉམས་ལེན་མཛད་དགོས་ཤེས་པོ་མ་ཁག་ཆེན་མོ་ཞིག་ཅི་འདུག་བ་ལེ། འོ་དེ་ཟུག་ཡིན་མཁན་བེ་ཅེས་ཏེ་རང་མགོ་ཐོན་པའི་དུས་ལ་བབ་ཟེར་ཏེ་གསུངས་ནོག། ད་རང་ཡིན་དེ་ནི་དེ་ཟུག་རང་མགོ་རྒྱལ་ལ་ཞིག་ཐོན་ཐུབ་པས་ན་དེ་ནི་དེ་བེ་ཅེས་ཏེ་དེ་ནི་ང་དང་སྤྱི་ཚོགས་ལ་ཞབས་ཕྱི་ཞུ་ཐུབ་པ་ཀྱག། དེ་བེ་ཅེས་ཏེ་མི་མང་སེམས་སི་ཁ་ཁྱད་ལེབ་ཉན་ཅེས་ཡིན་ནོག་བ་ལེ། དེ་ནི་དེ་མིན་པ་རང་རང་མགོ་མི་ཐོན་ཅིག་ན་དེ་ནི་ཀ་ཟུག་ང་དང་སུ་ཚང་མའི་ཁ་དེ་ནི་ཅི་ཆོག་ག་རེ་འབྲེལ་ཏེ་ནང་སུ་ཚང་མ་ང་དང་ཆ་ཆོག་ཙོག་ཙོག་ཞིག་ཡོད་ན། དེ་ནི་ཅི་འགྱུར་ར་ནོག་ཟེར་ན་ད་ང་དང་ཡང་དག་ས་རིགས་ལྔ་ཟེར་ཏེ་བཤད་ད་ནོག། དེ་ནང་ནས་དེ་ནི་ཧ་ལམ་མ་ངེས་པའི་རིགས་ཟེར་མཁན་ཙོགས་ཤིག་འགྱུར་ཏེ་ཡོང་། ད་མ་ངེས་པའི་རིགས་ཟེར་མཁན་པོ་ཅང་ཏན་ཏན་མ་ནི་མེད་མཁན་ག་དེ་རིང་ང་དང་སུ་ཞིག་ཐུག་ན་ཡང་ཁོའི་ལམ་མ་འགྲོ་ཆོག་ཆོག་ཆ་ཆོག་ཆོག། ཡ་དེ་ནི་ང་དང་འོ་ཙོགས་ཤིག་ཡོང་བ་ཀྱག་ཧ་ལ་ལེ། དེ་ནི་དེ་ཙོགས་ཤིག་བྱུང་ན་ཅི་ཆ་ཀྱག་ཟེར་ན་རང་མགོ་ཐོན་ཅེས་ལ་མ་དཀའ་སུ་འགྱུར་ར་ཀྱག། དེ་ཟུག་ཡིན་མཁན་བེ་ཅེས་ཏེ་གཙོ་བོ་དེ་ནི་རང་མགོ་ཐོན་ཅེས་སི་ཕི་ཡ་ནང་དེ་ནི་སྤྱི་ཡོངས་ནས་ང་དང་ཁག་ཆེན་མོ། དེ་ནི་ག་ཟུག་ཆོས་ལུགས་ཅིག་ག་ད་ང་དང་གུས་ཞབས་ནང་དེ་ནི་ག་ཟུག་གི་ཆོས་ལུགས་ ཚང་མའི་ཁ་དེ་ག་ས་ང་དང་སེམས་སི་ནང་ནས་བརྩེ་བ་ནང་དུ་ཡོང་དགོས་ཤེས་ཁག་ཆེན་མོ་ནོག་པ། དེ་ནང་ནས་དེ་ང་དང་ཆོས་བརྒྱུད་ཅིག་དེ་དེ་སང་མ་ནས་ཁག་ཆེན་མོ་ཡིན་ཀྱང་དེ་ནང་ནས་ཡང་དེ་ནི་ང་དང་རང་རང་སོ་སོ་བཀའ་དྲིན་ཆེན་མོ་ཡིན་མཁན་དེ་ནི་ག་ཟུག་དང་ང་ལ་རྒན་ལས་ཞིག་ག་ཟུག་བདེ་མོ་སོང་བ་མཛད་དེ་ར་འོ་ན་ཚོ་བ་དེ་ནི་རང་རང་སོ་སོ་ལས་དང་སྨོན་ལམ་མི་བྱས་ཏེ་རང་རང་སོ་སོ་ཚེ་འདིའི་ཀ་བཀའ་དྲིན་དེ་ནི་དེ་བོ་དེ་ནི་སུ་བླ་མ་ཞིག་གི་བཀའ་དྲིན་ཡོད་ནང་དེ་བས་དེ་ནི་ང་དང་བཀའ་དྲིན་རྗེས་དྲན་བཅོས་ཏེ་ཉེ་རང་ཉམས་ལེན་མཛད་ཐུབ་ན་དེ་ནི་བླ་མ་ཚང་མའི་བཀའ་དྲིན་ནི་དྲན་ཏེ་ཉ་དེ་ནི་དེའི་བཀའ་དྲིན་ལ་རྗེས་དྲན་བཅོ་མཁན་ཙོགས་སུ་གྱུར་ར་ནོག། འོ་དེ་ཟུག་ཡིན་མཁན་མི་བྱས་ཏེ། གལ་ཏེ་ད་རང་བསྟེན་མཁན་ནི་བླ་མ་བོ་རང་རྩ་ཆེན་མོ་འདི་སང་དེ་ནི་མ་ནི་གཞན་མ་ཚང་མ་རྒྱལ་ལ་མིན་བསམ་མཁན་ནི་བསམ་པ་ཞིག་གི་ཁ་ནས་མཛད་ད་ན་དེ་ནི་དེ་བོ་ང་དང་ཕྱོགས་རིས་ཆགས་སྡང་ཟེར་མཁན་བོ་གྱུར་ཏེ་ཡོད་ནོག་ལེ། ཕྱོགས་རིས་ཆགས་སྡང་ཞིག་གི་ཐོག་ནས་ཉམས་ལེན་མཛད་ད་ན་དེ་ནི་ཅི་ནོག་ཞུ་ན་ད་རང་ཡི་བླ་མའི་ཁ་ལས་ཞབས་ཏོག་ནི་མང་ཉུང་ཅིག་ང་དང་སྒྲུབ་ཐུབ་པ་འགྲོ་ཡིན་ནའང་གཞན་མའི་བླ་མ་དེ་ནི་ང་དང་བཀའ་དྲིན་རྗེས་དྲན་བཅོས་ཏེ་དེ་བས་ཞབས་ཕྱི་སྒྲུབ་ཐུབ་ཅེས་མ་ཁག་པོ་ཡིན་ཀྱག་ཧ་ལ་ལེ། ཅི་ཟེར་ན་ཆགས་སྡང་ཡོད་མཁན་བས་བྱས་ཏེ་ནོག་པ། སྐྱོད་པ་སང་ད་དོན་དག་པོ་མདོར་བསྡུས་ཏེ་ཀ་བོ་ཁྱེད་དང་ཨི་བོ་ང་དང་ཆོས་ལུགས་ཀྱི་ཐོག་ཞིག་ཡིན་འགྲོ་ཆོས་བརྒྱུད་དེ་ནང་ནས་ཡིན་ནའང་དེ་བོ་ཕྱོགས་རིས་ཆགས་སྡང་ཡོད་མཁན་ནི་སྤེ་ར་ཞིག་མ་ནས་ཞུས་ཏེ་མེན། སོང་པ་སང་ག་ཟུག་ཞིག་ཡིན་ན་ང་དང་དོན་དག་པོ་ཉམས་ལེན་ནི་ཚིར་ཀ་བོ་ནས་ཁ་སྤུས་ཀ་དག་པོ་ཞིག་ནང་ཁུངས་སྐྱོལ་པོ་ཞིག་ནང་བྱིན་རླབས་བར་མ་ཆད་མཁན་ཞིག་ནང་འོ་ད་དེ་ནི་ང་དང་བདེན་པའི་རང་ཚེ་སྔོན་མའི་ལས་དང་སྨོན་ལམ་ཡོད་མཁན་ནི་དེ་ནི་ག་ཟུག་ཆོས་བརྒྱུད་ཅིག་ནང་འབྲེལ་ཏེ་ཉམས་ལེན་ནི་ཚིར་ཀ་རྒྱལ་ལ་མཛད་ཐུབ་ན་དེ་ནི་དེ་བས་ཁ་ནི་རང་མགོ་ཐོན་ཐུབ་ཅེས་ཟེར་ནོག་ལ། དེ་བས་བྱས་ཏེ་སྤྱི་ཚོགས་ལ་ཞབས་ཕྱི་ཞུ་ཐུབ་ཅེས་ཟེར་ནོག་ལ། དེ་བས་བྱས་ཏེ་དེ་ནི་ང་དང་ཆོས་བརྒྱུད་རིས་མེད་དེ་བླ་མ་ཚང་མའི་ཞབས་བརྟན་ནང་དེ་ནས་ཁ་ནི་སྒྲུབ་ཐུབ་ཅེས་ཟེར་ནོག། དོན་དག་པོ་ཕྱོགས་རིས་ཆགས་སྡང་མེད་མཁན་ཅིག་ཁ་ནི་ང་དང་ཉམས་ལེན་མཛད་དགོས་ཤེས་མ་ཁག་ཆེན་མོ་ནོག། དེ་ནང་རང་རང་སོ་སོར་བརྒྱུད་པ་ནང་འབྲེལ་ཏེ་དེ་ནི་ང་དང་ཆོས་སི་ཉམས་ལེན་ཚིར་ཀ་རིག་ཁྱོང་དགོས་ཤེས་ཁག་ཆེན་མོ་ནོག་ཟེར་ཏེ་དེ་བོ་ཞུ་ཅེས་ཟེར་ཇུ་ལེ། ཐུགས་རྗེ་ཆེ།